ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ. ມື້ນີ້ລົງມາມັດເຂົ້າແມ່ເຖົ້າແຫຼ້ ທີ່ເຮົາກ່ຽວມື້ວານນີ້ລະ. ຈັກພາມັດໄປໃສ. ແມ່ເຖົ້າເອີຍ ລູກເຂີຍມາແລ້ວ. ຊິມ່ວນຫົວ ຈັກພາມັດໄປໃສເນາະໄຊ. ຕົວວ່າຢູ່ ຈັກຢ້ານຫຍັງ. ຢ່າມາແດດ. ເຂົ້າບໍ່ແຫ້ງກໍມັດ. ໂອ້ ແຫ້ງຢູ່ບໍ່ໄຊ? ບໍ່ຢາກແຫ້ງປານໃດບໍ່ ແຕ່ວ່າເຂົ້ານະມັນເຫິງ ມັນກອບຢູ່ແລ້ວພີ່ນ້ອງ. ແຕ່ວ່າມັນຫາກບໍ່ແຫ້ງຊື່ໆ ແຕ່ວ່າເຂົ້າມັນກອບເດ້ ເພາະວ່າມັນເວົ້າງ່າຍຊະ ເຂົ້າມັນໃກ້ຊິຫຼົ່ນຄາກົກມາແລ້ວ ເຫິງ. ໂອ້ ສາມໜຸ່ມ ບ່າວອຸ່ນ ເຖົ້າຊີ ພໍ່ເຖົ້າເລີຍ. ນາລາວກໍເຫຼືອສ່ຳນີ້ແຫຼະພີ່ນ້ອງ ເບິ່ງ ຊິນັບໃຫ້ເບິ່ງ ສອງ ສີ່ ຫົກ ເຈັດ ແປດ ເກົ້າ 10 11 12 13 14 15 ໄຮ່ 16 ປະມານນີ້ແຫຼະພີ່ນ້ອງ 16 17 ໄຮ່ນີ້ແຫຼະ. ຕອນນີ້ແມ່ເຖົ້າແຫຼ້ໄດ້ເຂົ້າ 120 ແລ້ວລາວວ່າ ຊິບໍ່ໄດ້ຮອດ 150 ບໍ່ປີນີ້ເນາະໄຊ. ປະມານນັ້ນແຫຼະພີ່ນ້ອງ ຮື້ເບິດນີ້ເຂົ້າລາວງາມເນາະ. ຖ້າເບິ່ງ ມື້ນະເຮົາຂົນສີ່ລົດໄຖໄດ້ຈັກສອບເກາະ ເຮົາປັ່ນລ່າສຸດ 20 ປາຍເນາະ 25 ສອບ. ເຮົານີ້ກໍຊິປະມານສີ່ລົດໄຖ ຫ້າລົດໄຖ ປະມານ 30 ນີ້ແຫຼະໄປ ປະມານ 20 ປາຍ ຫຼື 50 ເອີ 30 ນີ້ແຫຼະ. ບໍ່ຮອດກໍຕັ້ງໃຫ້ມັນຮອດ. ເດ້ ນາຂ້າງໆ ເຮົາກໍມັດເອົາຕິດກັນ ກໍຮອດແຫຼະ. ເດ້ ນ້ຳສອງຕຸກຢູ່ນະ. ພໍດີປີນີ້ ໂອ້ ໄດ້ 150 ສອບ ບໍ່ທຳມະດາເດ້. ປີແລ້ວນີ້ ແຕ່ລະປີນັ້ນໄດ້ຮອດແຕ່ຮ້ອຍເທົ່າໃດແມ່ເຖົ້າ ແຕ່ລະປີ 120 ສອບ. ຕອນນີ້ໄດ້ 120 ເລີຍ ໂອ້ ຖືວ່າໄດ້ກຳໄລແລ້ວນີ້ ເປັນກຳໄລເລີຍພີ່ນ້ອງ. ນີ້ ຕອນນີ້ໄດ້ 120 ເລີຍ ປົກກະຕິແຕ່ລະປີລາວກໍໄດ້ 120 ນະ ປີນີ້ພັດວ່າ ເຂົ້າລາວປັ່ນເບິດແລ້ວໄດ້ 120 ຍັງເຫຼືອສ່ຳນີ້. ພີ່ນ້ອງວ່າງາມບໍ່ເຂົ້າ? ບອຍມາຕັດກໍຍັງວ່າເຂົ້າລາວງາມເດ້ ສະເໝີກັນເບິດເລີຍ ສະເໝີກັນມາຕັ້ງແຕ່ເທິງພຸ້ນໃດ ເຂົ້າລາວນະພີ່ນ້ອງ. ບໍ່ໄດ້ມີແບບໂຕຕາຍໂຕຫຍັງ ໂຕຫ່າງໂຕຫີງ ບໍ່ ສະເໝີກັນເບິດເລີຍ. ເຂົ້ານີ້ໄດ້ເຂົ້າແຮງຂະໜາດປີນີ້ນະ ເບິ່ງນີ້ ງາມອີ່ຫຼີໄດ້ເຂົ້າເນາະ. ສະອອນເນາະ. ປີນີ້ຂົນຝຸ່ນໃສ່ບໍ່? ເຫັນຂົນຝຸ່ນລົງໃສ່ບໍ່ ມອນໄຊ? ເອົາໃສ່ບ່ອນລຸ່ມກໍມັນກໍໄຫຼລົງມານຳເນາະ. ເອີ ຂຽດ. ເມື່ອວານນີ້ກໍມັດເຂົ້າເຮົາພີ່ນ້ອງ ຂົນແລ້ວແລ້ວ ຂົນຂຶ້ນນີ້ກໍປັ່ນເລີຍບໍ່? ແມ່ນ. ຕາກເມັດເອົາບໍ່ບາດນີ້? ຊິມອນມັດແລ້ວ ຢ່າປົງມັນຄັນນາແມ່ຫຳ ມັນບໍ່ແຫ້ງ. ເດ້ ນີ້ວາງໄວ້ຊະຕອນນີ້ກໍໄດ້. ຢ່າໃຫ້ໝາກມັນຈຸ່ມນ້ຳ. ນີ້ວາງໄວ້ນັ້ນນີ້ ນີ້ ນີ້ ມັນກໍບໍ່ອັນນັ້ນລະ ກໍບໍ່ຈຸ່ມນ້ຳແລ້ວກໍໄດ້. ເພື່ອເສີມຊາມເຮົາມັດແລ້ວ ພໍດີເຂົ້າມັນກໍແຫ້ງຂຶ້ນໄປອີກເດ້ ເພື່ອເຮົາຂົນຫັ້ນນະ. ຕັ້ງໄວ້ຄັນນາກໍໄດ້ຫຳ. ບໍ່ວາງໄວ້ແນວນີ້ເດ້ ເຮົາວາງໄວ້ແນວນີ້ມັນບໍ່ແຫ້ງນີ້. ນີ້ ແບບນີ້ນະ ແຫ້ງ ເພື່ອຊຳໆ ຊຳໆ ຂອງຄົນ ຝົນກໍບໍ່ຕົກ ນ້ຳແຕກແກ່ງເລີຍເນາະ. ຝົນບໍ່ຕົກກໍຍັງແຕກແກ່ງ. ເອົາໃສ່ ຝົນກໍບໍ່ຕົກລົງມາເດ້ເນາະ ຮ້ອນເດ້. ມາເບິ່ງທັງສາມໜຸ່ມພີ່ນ້ອງ ມາເບິ່ງທັງພີ້. ເບິ່ງທາງດ້ານສາມໜຸ່ມຈ້າ. ສະບາຍດີພີ່ນ້ອງ. ສະບາຍດີເດີພໍ່ເຖົ້າ ມາເດີ ເຖົ້າເລີ ຝົນຊິຕົກຢູ່ມື້ນີ້? ບໍ່ຕົກ. ບໍ່ຕົກບໍ່? ຕົກກໍຕົກກໍໄດ້. ບໍ່ດີ ມັດແລ້ວ ຢ່າຄືກໍຄືບໍ່? ວ້າວ ຄືເພິ່ນຊິບໍ່ມາຫາເຂົາຢູ່ຖຽງນີ້ໃດ໋. ໄຫ້ຫາກໍບໍ່ມີຝົນ. ໄຫ້ຫາ ມັດແລ້ວບໍ່ອ້າມາ ເຮົາຊິຫົວຂວັນຢູ່. ມາໃສ່ເບິ່ງຄັກ ມື້ນີ້ແລ້ວ ມື້ມັນ ປານນີ້ ລົມມື້ນີ້ ມື້ແລງນີ້. ເຈົ້າຮູ້ບໍ່ ກົມອຸຕຸນອນມື້ເຊົ້ານີ້ບອກຂົນລຸກເຍືອກນະ ຝົນຊິຕົກ. ຍ້ອນພໍ່ເຖົ້າເລີແລ້ວໄປທ້າທາຍ ຄັນມັນແນ່ມັນຕົກມານ້ຳແຕກແກ່ງໂລດ ເພິ່ນວ່າມັນເຮັດເຈົ້າ ພໍມື້ຂຶ້ນມາ. ມ່ວນ ລາວກໍບໍ່ຈະໄປແລ້ວ ລາວຈະຕາຍ ອາໄສຢູ່ບ້ານນຳບຸນລະມີໝູ່. ຢູ່ຜູ້ດຽວຢ້ານບຸນບໍ່ຮອດບໍ່? ຢ້ານບຸນເບິດ. ໄດ້ໝູ່ບຸນໝູ່ຄ້ຳນຳແນ່. ນີ້ພີ່ນ້ອງ. ລົງຫ້ວຍລົງເດ້. ລົງມື້ນະໄດ້ຢູ່. ແຮ່ແລ້ວ ບາດສອງບາດແບກແຮ່ລອຍນ້ຳ ເມື່ອຍຈະຕາຍລະມາ. ເມື່ອຍ ໄປບໍ່ໄດ້ ຍັງຢາກລົງອີກຢູ່ບໍ່? ພໍຢາກຖິ້ມມັນແຮ່ບໍ່? ລົງຫ້ວຍມື້ນະບໍ່ໄດ້ພີ່ນ້ອງ ມື້ເຮົາກ່ຽວເຂົ້າເຮົາລະ ເພິ່ນພາກັນລົງຫ້ວຍອັນຊ່ວງທ່ຽງ ຊິເອົາມາກິນແລງພຸ້ນນະ ເພິ່ນວ່າ ມັນເປັນຍ້ອນເອົາມາກິນແລງຫັ້ນແຫຼະ. ຄັນໄປແບບໄປກິນເລີຍນີ້ຄືຊິໄດ້ກິນຢູ່ ຄັນວ່າເອົາມາກິນແລງນີ້ແລ້ວຊາດ. ເບິ່ງນ້ຳນະພີ່ນ້ອງ ເປັນປະຫວັດສາດເນາະ ເດືອນ 11 ແລ້ວ ນ້ຳຍັງເຕັມໄຮ່ເຕັມຄັນ ໂພດໂພ ແຕ່ລະໄຮ່ເນາະ ໂອ້ຍ ໄຖເຮັດນາແຊງໄດ້ເລີຍ. ມີ FC ຫຼາຍຄົນບອກວ່າ ຄືບໍ່ເຮັດນາແຊງນະ ໂອ້ຍ ຍາກພີ່ນ້ອງເອີຍ ເພາະວ່າມັນຫຼາຍຢ່າງເດ້ ແບບວຽກງານເຮົາມັນກໍຍາກຊີ້ນະ ເຮົາຊິເຮັດນາເບິດປີກໍບໍ່ໄດ້ ເພາະວ່າເຮົາບໍ່ແມ່ນອາຊີບແບບເຮັດນາຂາຍເຂົ້າພີ່ນ້ອງ ກັບນາຍາມແລ້ງມັນກໍບໍ່ມີນ້ຳຊີ້ນະ ມັນຍາກແຮງເນາະ ນາແຊງ ຄືຄັນເວລາຝົນບໍ່ຕົກມາກໍຄືແລ້ວໂລດ ນາເຮົານີ້ຄືຈົບໂລດ ແບບເຮົາບໍ່ມີນ້ຳຢ່າງອື່ນເລີຍ ຄືແບບຄັນມີນ້ຳໂຊລາເຊວນະເຮັດໄດ້ຢູ່ເດ້ພີ່ນ້ອງ ແບບຄັນນາເຮັດຖັງໂຊລາເຊວນະເຮັດໄດ້ເນາະ ນາແຊງ ແຕ່ວ່າພໍຍາມແລ້ງມາເຮົາກໍມີວຽກມີງານເຮັດຈັ່ງຊີ້ນະພີ່ນ້ອງ ແບບ ອັນນີ້ເຮົາກໍແບບປະວຽກເຮົາມາເຮັດເດ້ ອັນນີ້ແບບມັນກໍບໍ່ເຕັມທີ່ເນາະ ເພາະແຕ່ລະຄົນກໍມີອາຊີບແບບຫາເງິນຍາມແລ້ງຊີ້ນະ ຍາມນີ້ກໍຫາເຮັດນາ ເພາະວ່າເຮົາບໍ່ໄດ້ຊື້ເຂົ້າກິນຫັ້ນນະພີ່ນ້ອງ ອັນນີ້ບໍ່ແມ່ນວ່າເຮັດຂາຍເດ້ ເຮັດຂາຍເອົາກຳໄລເດ້ພີ່ນ້ອງ ນານີ້ເຮົາເຮັດພໍແບບບໍ່ໄດ້ຊື້ເຂົ້າເຂົາກິນຈັ່ງຊີ້ນະ ບັດເຮົາຊື້ເຂົາມັນແພງເຂົ້ານີ້ສາເຫດເນາະ ບັດເຮົາຂາຍບັດຖືກຈັ່ງຊີ້ນະ ບັດຂາຍເຂົາບັດໂລລະ 8 ບາດ ບັດຊື້ເຂົາບັດໂລລະ 10 ບາດຈັ່ງຊີ້ນະ ເຮົາກໍແບບເຮັດນາແບບພໍໄດ້ກິນເຂົ້າ ບໍ່ໄດ້ຊື້ຫັ້ນນະພີ່ນ້ອງ ບໍ່ໄດ້ວ່າເຮັດຂາຍແບບເອົາເງິນເອົາຄຳແບບແນວນັ້ນດອກເນາະ ເພາະວ່າຊຸມື້ນີ້ກໍບໍ່ຄ່ອຍມີໃຜເຮັດນາຂາຍເຂົ້າເອົາກຳໄລແລ້ວພີ່ນ້ອງເນາະ ບ້ານເຮົາບໍ່ຄ່ອຍມີແໝ ມີແຕ່ເຮັດນາແບບຂາຍເອົາທຶນຄືນຈັ່ງຊີ້ນະ ເອົາທຶນຄ່າປຸ໋ຍຄ່າຝຸ່ນຈັ່ງຊີ້ນະ ເຮັດຫຼາຍເພື່ອແນວນັ້ນເນາະ ເພື່ອກິນ ແລ້ວກໍເພື່ອຄ່າປຸຍຄ່າຝຸ່ນ ກຳໄລເລັກນ້ອຍແຫຼະພີ່ນ້ອງ ເພາະວ່າເຮົາບໍ່ໄດ້ຕັ້ງໃຈວ່າຊິເຮັດນາຂາຍເຂົ້າວ່າຊັ້ນຊະ. ບໍ່ຄືຢູ່ຝັ່ງໄທເນາະ ເພິ່ນເຮັດນາຂາຍເຂົ້ານະ ແມ່ນພີ່ນ້ອງ ຖ້າແມ່ນເຮັດເປັນທຸລະກິດແບບນັ້ນນະໄດ້ຢູ່ ເຮັດແບບວ່າຕັ້ງໃຈເຮັດກັບມັນຫັ້ນນະ. ແຕ່ວ່າບ້ານເຮົາແບບບໍ່ມີໃຜເຮັດຂາຍເຂົ້າ ແບບເຮັດຫຼາຍທົ່ງຂາຍເຂົ້ານະພີ່ນ້ອງ ເຮັດແຕ່ພໍໄດ້ກິນນາໃຜນາມັນຈັ່ງຊີ້ນະ. ຄ່າປຸຍຄ່ານ້ຳມັນມັນກໍແພງເດ້. ຊິວ່າໃຫ້ຟັງພີ່ນ້ອງ ຂອງທຸກຢ່າງໃນລາວນີ້ ຢາກວ່ານຳເຂົ້າຈາກໄທເບິດຫັ້ນລະ. ມັນກໍເລີຍແບບ ເວລາລົງທຶນຫຍັງ ຄືຝັ່ງໄທກໍລົງທຶນແບບເພິ່ນບໍ່ໄດ້ເດ້ ເພາະວ່າທຶນເຮົາມັນສູງກວ່າເພິ່ນຈັ່ງຊີ້ນະ. ແຖມລາຄາກໍມັນກໍຕົກກວ່າຈັ່ງຊີ້ນະ ແບບ ມັນແບບ ຝັ່ງລາວນີ້ລາຄາຫຍັງຄືກັນພີ່ນ້ອງ ມັນຂຶ້ນວູບລົງວູບ ແບບມັນເອົາແນ່ເອົານອນບໍ່ໄດ້ຫັ້ນນະ. ແຕ່ໝູຄືກັນພີ່ນ້ອງ ຕອນນີ້ໂລ 50 ບໍ່ຮອດ 50 ບາດຊ້ຳນີ້ລົງ. ບັດຢູ່ຝັ່ງໄທເພິ່ນໂລ 70-80 ຈັ່ງຊີ້ ເຫັນບໍ່ພີ່ນ້ອງ ຕ່າງກັນແຮງເດ້. ຍາກເນາະ. ນີ້ແຫຼະພີ່ນ້ອງ ລົດໄຖສອງຄັນ ຂົນຂຶ້ນໄປໃຫ້ມັນແລ້ວເລີຍ ປັ່ນເລີຍລາວວ່າ. ແລ້ວກະປັ່ນພ້ອມກັນກັບຂອງເຮົາເລີຍພີ່ນ້ອງ ຂອງເຮົາກະຊິປັ່ນເລີຍເນາະ. ຖ້າເບິ່ງວ່າຊິໄດ້ຈັກສອບເຂົ້າເຈົ້າ ເຮົາຂົນມື້ວານນີ້ສີ່ລົດໄຖ. ມື້ນະລົດໄຖຊິມອນພອນໄຊນະ ກັບລົດໄຖເຮົາຂົນມື້ນະໄດ້ 25 ສອບພີ່ນ້ອງ. ອັນນີ້ເຮົາຂົນສີ່ລົດ ຂອງເຮົາກະຊິບໍ່ໄດ້ 25 ສອບບໍ່? ນີ້ແຫຼະພີ່ນ້ອງ ສາເຫດທີ່ບໍ່ເຮັດນາແຊງເນາະ. ສຳລັບໂຕບ່າວອອຍເດີພີ່ນ້ອງ ເປັນຫຍັງຈະບໍ່ເຮັດນາແຊງເນາະ. ນີ້ແຫຼະ ຄັນເຂົ້າໂລ 12 ບາດກໍພໍເຮັດຢູ່ເດ້ພີ່ນ້ອງ. ຂາຍເຂົ້າ ເຮົາຂາຍເຂົ້າ 62 ສອບ ໄດ້ເງິນ 18,000 ບໍ່ຮອດເຮົາ 20,000. ຂາຍມື້ນະ ຂາຍອັນມື້ຂາຍກັບແມ່ນຖາວອນນະພີ່ນ້ອງ. ເຂົ້າ 62 ສອບ ໄດ້ເງິນ 18,000 ໂອ້ຍ ຂາຍເຂົ້າຈະຊິເບິດເກືອບຮ້ອຍ. ຖືກແຮງພີ່ນ້ອງ ເຂົ້າເດໂລລະ 8 ບາດ. ແບບ ຄັນແມ່ນນາເຂົ້າເຮົານີ້ 200 ກວ່າສອບນີ້ ຂາຍເບິດນີ້ ໄປມານີ້ໄດ້ເງິນບໍ່ກີ່ໝື່ນຊ້ຳ ຮອດ 50,000 60,000 ຢູ່ບໍ່? ບໍ່ຮອດຊ້ຳ ໄປມາ ເຂົ້າ 200-300 ພີ່ນ້ອງ ຖືກແຮງເນາະ. ນີ້ແຫຼະ ຈັ່ງວ່າບໍ່ເປັນຕາຂາຍນະພີ່ນ້ອງ. ປາດ ຄືມັດໃຫຍ່ແທ້ເຈ້. ລະວັງເຂົາວ່າຍັດເຂົ້າຮູອັນປັ່ນເຂົາບໍ່ໄດ້ເດີຜູ້ ຈົນໄດ້ອຸ້. ລວມພົນພີ່ນ້ອງ. ສະໄຕການຕັດເຂົ້າແບບບໍ່ຫວິດກົກນະ ແມ່ນໂລດ. ຕັດໜຶ່ງຕັດມານີ້ ໄປຈາກຊີມອນວ່າຊັ້ນ. ອ້າວ ຄືບໍ່ຍອມຮັບກູນຕັດ ໃຜກໍບໍ່ຍອມຮັບ. ເບິ່ງດູກົກສູງກົກຕ່ຳນະ. ຄັນເວົ້າມານີ້ ພໍ່ມັນໄດ້ເວົ້າ ຢ່າໃຫ້ລູກມັນໄດ້ເວົ້າ. ໝໍຕົວນີ້ດອດເດີ ມຶງເວົ້າໃຫ້ໃຜມັນຊິວາຍເດ້. ນີ້ແຫຼະພີ່ນ້ອງເນາະ ມື້ນີ້ກໍຍ້າຍມາຊ່ອຍທາງພີ້ເນາະ ໃຫ້ແລ້ວພ້ອມກັນເລີຍມື້ນີ້ ຖືວ່າປິດຈົບງານພ້ອມກັນເດ້ ເພາະວ່າຊິປັ່ນພ້ອມກັນມື້ນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວລໍລຸ້ນເຂົ້າເຮົາກັບເຂົ້າຄູ່ແຝດພີ່ນ້ອງຊິໄດ້ຈັກສອບເນາະ. ຂອງເຮົາເປັນເຂົ້າຈ້າວ ຂອງຊິມອນເປັນເຂົ້າໜຽວເນາະ. ແຕ່ວ່າຕອນນີ້ເພິ່ນໄດ້ກຳໄລແລ້ວລະ ເພິ່ນໄດ້ທຶນລະ 120 ແຕ່ລະປີ. ບາດນີ້ເພິ່ນກໍຊິເອົາກຳໄລອັນນີ້ຂາຍເບິດເນາະ ພັນໄຊ ໄປຊື້ທອງແຕ່ງເມຍເນາະ. ທອງຫຍັງກໍຂຶ້ນຢູ່ ຟ້າວຊື້ໄດ໋ ບາດລະແສນ ເພິ່ນຊິບໍ່ຈຸກຂີ້ບໍ່? ຊາດນີ້ກໍບໍ່ໄດ້ເມຍນະ ຄັນແນວນີ້ເນາະ. ໄປແລ້ວພີ່ນ້ອງ ສະບາຍດີ.